ได้เล่นเลยโอ้พวกบัตรจีแล้วมองแล้วก็หลังเกินจนพวกมาดาวได้อย่างเยอะไปใหญ่จ้ะเนี่ยว่ะไอ้อลุมาอ่ะอืมใช่ใช่ก้องยี่มิงลาว่ะเนี่ยนี่ก้องยี่มิงลาว่ะไอ้ตัวเล็กน่ะกูเล่นอะคู่ไม่เอาด่ะไอ้เนี่ยมาดูมาดิมาไกลลงเซลไหมลงเซลเจ้าอยู่อ่ะวันละป่ะแล้ววันมาปุ๊บรู้วันอ่ะปุ๊บรู้แหละไตนายาได้วันแล้วนะကောင်းရှင်းရတဲ့နေ့ကြီးလားညီလေးနေ့ရဲ့ညီလေးဒီကောင်းရှင်းရတဲ့နေ့ရဲ့နော်တူဝမ်းပါကောင်းတယ်ဗျ1 2ဟာတရားတော့ဝမ်းဗျမန္တရား2တူဝမ်းပါวันดูอ่ะเตยรู้ว่าวันเนี่ยแต่ฉันเอาปีนี้ก็ได้เชิญเนี่ยกูจะเอาเนาะดูว่ามาวันดูอ่ะไม่ได้ขึ้นมาแน่กว่านี้ด้วยนะนี่ขอโทษยีเบ้ด้วยไปแล้วก็ลูกอ่ะดีจังคือกูจะอยากวันอ่ะเดี๋ยวเตะเว้ยชื่อด้วยยีเตะเว้ยลูกเนาะดูโอ้อ่ะตะเยรัวตู้เนี่ยกูเลยตู้ก็เว้ยตรีตู้อ่ะเอาน้องไม่เข้ากูละเด้ยี่เลยกูไม่ตีซุงอยู่เนาะอคุ้มไม่ออกดากูเลยยี่เลยโคตุอ่ะปึ้งรัวเล่นมาอย่าตันนายาได้อ่ะตุมาเป็นตุไม่เอาไปมาตุโคว่ะไม่ได้ครับโอ้
โคตรวะฎีกั่วจีนบ่ฮู้ล่ะเด้ฎีกั่วปาละบ่ติเออโตเตเว้ยฎีกั่วบ่ล่ะฎีกั่วบ่ล่ะเจ้าเด้เว้ยဟောဈေးကွက်ပါရတဲ့ညီလေးဘာလို့ကွာမဲတဲဝဲရှိရဲ့တဲ့ဈေးကွက်နဲ့ခွေးဘူးနဲ့တိုင်လာရနေချက်လင်းရဲ့ဇင်မင်းရဲ့အငဲကောင်းရဲ့တဲဝဲရှိရဲ့ပြောတယ်ကိုကြီးကမသိဘူးညီလေးကညာဆေးရုံဆောင်ပြီးတော့အဲ့နေအဲ့တော့ကွင်းမှာလမ်းခေါ်လို့အဲမောင်ကျေးဇူးညီလေးခွေးဘူးတဲ့ငါသာပါပါဝယ်တော့ဒုများလေးရှယ်ပေးနေနော်เออมามองนี่เลยเจื้อตัวเลยเนาะชอบชอบโยวาโพตรีว่ะนาวเวซี้ก็รู้ชมอีเด้ဟုတ်ပါပါကြီးလေးဖိုးဖိုက်ပါနိုင်လာရဖိုးရဟိုဘက်ကနိုင်လာတော့ကြီးဖိုက်ဖိုးပါကောင်းလေစစ်ဖို့ကတဲစားပဲကြည့်ရောရောဟိုးနဲ့ညီလေးဟုတ်တယ်ညီလေးတဲစားပဲကလည်းကောင်းတယ်ဘိုင်းလေးယူရဲအဲတဲစားပဲပဲမကြိုးဘူးရ7 4ပါအကြည့်နေလူတယောက်ဂရုတစ်ခုရှယ်ရင်ကိုကျွန်တော်ဖေးလေးရနည်းနည်းလူသိများတော့ဗျာကျွန်တော်ပွဲကောင်းလေးမှလည်းကျွန်တော်တို့မယ်เนาะမကြိုဘူးရအိတ်ချင်းပါအိတ်ဖို့ပါဟိုးအိတ်ပါတိုင်တရားဖို့ရခွေးဘူးကလည်းဒါမဟုတ်ကြီးလေးခွေးဘူးကရွှေပြည်သားသားရဒါပဲသူကမင်းလေးကလည်းမှာဆက်ထားတဲ့ဂရုအယောက်ထဲ၅ခုကဖြိုးဖို့ကြီးလေးကျေးဇူးပဲကြီးလေးလာမယ်လာမယ်နော်ရှယ်ယာရဲ့အတွက်ကလာမယ်เสียดามาเนี่ยไอ้สิ่งนู้นก็ย้ายย้อนเองกูยี่มากูยี่เยอะทุกชื่อนี่เลยอยู่อ่ะอยู่กูยี่ไม่เผาอยู่สิ่งชื่อกูยี่มาได้ลงหมดเตียอภิณีก้องน่ะน่ะเผาอยู่ไอ้พวกอ่ะไอ้นี่ห่มได้นี่เตยซาบิกก็ชื่อกันน้องรู้หมดมั้ยมาเสียพินยาอยู่ခင်ရခင်ရပြီမှာဆွေရောက်ရဟိုးအိပ်ပါပါသားဆိုတော့ဘွကြမယ်ရပါသားဆိုတော့ဘွကြမယ်ရှေ့ထားတဲ့ကိုရေးတဲ့ဒီမိမိကျေးဇူးရညီနော်ဒီလေရှေ့ထားတဲ့ကိုရှေ့ရလည်းမပေါ်ဘူးไปบ่าเตยอ่าบักเกียร์เตยบักเกียร์เตยอ่ะเอาใจซี้นี่ไอ้ก่อตาก่อตาก่อตาก่อด่ารู้ก่อเลยอ๋อก่อเลยตะเช็ดเว้ยเนี่ยท้องแล้วเนี่ยบ้ามั้ยอะไรอ่ะမတ်တပါတယ်9 9ဖိုက်ပါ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 
快来吧，没有。那这家妈的眼睛切到，对，切被切到哇嘞！里面就是把你的骨头的血，骨头的血被哇，哎，里面挤开了，好着嘛！这些干大工的，大工嘛，好着你贵了就吃了呗，对呀。好呀，那拍吧，那也是我们拍的呀。带我去的，你喏，都带我的，对不对？对呀。我把个腿部挤过，你别个带那呀，矮高，矮高也，你这脸也，前面也，这都没挤过的，别个的，把那个看不了。你们我不刚认识你。黑嘞，你这都不行了，都在消费上嘛，可以，那你娃嘞，你娃嘞，都赚钱了，你嘞。我就没有说过来都带我也就没有你那么多用他要了用他一家给你呀那个金不光了的就百度了呀那么老些多你的还有是住那么的你的回头呢你说啊那塞边嘛你的你刚把不漏啊这些这些我看的都不重要你的奥尼里面的鱼你的你的爱人拿给我这些看了一下拿给我拿给你的呵呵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 呵往年里嘛呢，伊的没路子耶的，不是那东西在杨梅的，你讲嘛不落话耶，这些呢，俺那边都养驴哦，这些不得骑着路的。我就说，往年里嘛呢，往年里嘛呢，先嘛包贵，先他个。有两位我老会抽烟嘛，慢慢一路，有两位我他妈老会抽烟嘛，他妈，哎呀，也不如烟不一路。有两个我出干嘛的他出干嘛的啊唯一的我写的唯一的我写的唯一的我定义的唯一的我对的你的还有贵的你的东西啊你的难怪我了对不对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 我家里，哎，家里，
အိတ်နေတာအိတ်နေတာကျွန်တော်ကျွန်တော်လာကြည့်လာစားတဲ့ပွဲစားကြလားဖုန်းဆက်လို့ကျွန်တော်လာကြည့်လာစားတဲ့ကလေးထိနေရတာဟောဒီဟိုကသမီးတက်ခဲ့ပြီလားအဝယ်တော့ဟိုတို့တို့တက်ခဲ့ကြပြီအဲ့တို့အောင်နေမစားလို့မရတော့ရှယ်ရတာပြတော့ရေကျော်မဲနိုင်ရေကျေးဇူးပါရေနော်အခုငါလေးရှယ်ပေးပါအဲ့လိုဂရုလေးရှယ်လိုက်ရင်နောက်ကြားလာရင်စိတ်လုံးရရပါမယ်လို့စိတ်လုံးရရလူရဲ့နောက်ကြားရင်လာပါခေပူးရလာပါလက်ဆက်ပေးပါကိုမင်းနဲ့ဝမ်းဝမ်းခတ်ချင်တယ်တဲ့ကိုမင်းကညီလေးကိုမင်းကချုပ်လို့ရဘူးလို့ဆီအောင်မဟုတ်ညီလေးကရှယ်ပေါ်ရဟမ်နေနေတဲ့ဟမ်နေနေတဲ့ရှယ်ပေါ်ရရှယ်ပေါ်ရရှယ်ရပြီတဲ့ကိုကျေးဇူးပါညီနော်အဲရဲလေးအဲရဲကြီးကြီးလေးလားကြီးလေးပါနော်ရဲလေးရဲဆိုတော့အေးကြီးဘွားကြီးအရေးကြီးလေးလားရဲလေးလားအောင်ကြီးပေါ့ကြီးကြီးကြီးလေးကျေးဇူးပဲနော်ပင်္ဂလာပေါ်ပါပင်္ဂလာကိုဟုတ်တယ်ညီလေးလိုက်လာပဲနားလေကိုကြီးတဲ့ညီလေးကြီးလိုက်လာရမာဆို6လားထိပါညီလေးစစ်မြေ9ရက်ကွယ်နေနေ6000နဲ့ရှိရညီလေးစေဝင်ပွိုင်ပါခိုင်းကနေအားပေးနေရကြတဲ့အကျေးဇူးညီလေးရဲ့ဒီလိုရရှိပြီနော်ချင်းကလူကြီးမှာရှိပြီလိုက်ရင်ကိုကြီးပြေးလိုက်ရင်လူသိပြားလာမှာဒီနေ့ကျေးဇူးပဲကြီးနေနော်တေဝဲရှိရင်လည်းပို့အရင်နေတဲ့နဲ့အဲ့ဒါမှလူတွေသိပြီးကြီးဆက်ပဲကောင်းမမောင်ကြီးလေးဟုတ်တယ်ကြီးလေးကိုကြီးကတကယ်တမ်းအိတ်နေတာအရင်အဖေကြားမှလေးကြောင့်အပြိသွားပြီကြီးလေး